हाय मु केसी एवं मोर बयस 16 वर्ष। मु सोशल मीडिया रे नूतन कोरोना भाइरस महामारी अनेक सामाजिक कलंक एवं भेदभाव सृष्टि करिवार देखिछि। जेउ माने एहा द्वारा पीड़ित सेमाने नुहति एहा समस्तक पई क्षतिकारक। कलंक लोकमानंकु अलगा करिपारे। भेदभाव कारणरु एहा लोकंकु तांको रोग लुचाइबाकु प्रेरित करिपारे एवं सेमानंकु चिकित्सा सेवा पाइबाकु मध्ये रोकिपारे। तेणु लोकंकु कलंकित न करिबा अत्यंत गुरुत्वपूर्ण एवं आमे समस्ते एहा करिपारिबा किपरि। मूलतः शब्दगुड़िकर महत्व बुझिबा अति गुरुत्वपूर्ण। नूतन कोरोना भाइरस विषय कथबार्ता करंतु किंतु एहा सहित स्थान किंबा जाति संलग्न करंतु नाही। सेमानक विषय कथबार्ता करंतु जोमानक पाखरे कोविड-19 रोग अछि किंबा कोविड-19 कारणरु मृत्यु होईछि। किंतु एही रोगरे आक्रांत लोकंकु कोविड-19 रोगी किंबा पीड़ित बोली कुहंतु नाही। ସେହି ଲୋକମାନଙ୍କ ବିଷୟରେ କଥାବାର୍ତ୍ତା କରନ୍ତୁ ଯେଉଁମାନେ କୋଭିଡ-19 ରେ ପୀଡ଼ିତ ଅଛନ୍ତି କିନ୍ତୁ ଏମାନଙ୍କ ଦ୍ୱାରା କୋଭିଡ-19 ର ସଂକ୍ରମଣ ବା ଅନ୍ୟମାନେ ସଂକ୍ରମିତ ହୁଅନ୍ତି ଏପରି କଥାବାର୍ତ୍ତା କରନ୍ତୁ ନାହିଁ। ଏହା ଦ୍ୱାରା ଉଦ୍ଦେଶ୍ୟମୂଳକ ଭାବେ ଦୋଷୀ କରିବାର ପ୍ରୟାସ ଲାଗିପାରେ। କୋଭିଡ-19 ର ଥିବା ବିପଦ ବିଷୟରେ ସଠିକ ସୂଚନା କୁହନ୍ତୁ ଏବଂ ବାଣ୍ଟନ୍ତୁ କିନ୍ତୁ ସେହି ଗୁଜବ ଗୁଡ଼ିକର ପୁନରାବୃତ୍ତି କିମ୍ବା ପ୍ରସାର କରନ୍ତୁ ନାହିଁ ଯାହା ନିଶ୍ଚିନ୍ତ ନୁହେଁ କିମ୍ବା ଯାହା ଭୟ ବିସ୍ତାର କରେ। ସକାରାତ୍ମକ ଭାବେ କଥାବାର୍ତ୍ତା କରନ୍ତୁ ଏବଂ ହାତ ଧୋଇବା ଭଳି ଆବଶ୍ୟକ ପଦକ୍ଷେପ ଗୁଡ଼ିକ ଉପରେ ଗୁରୁତ୍ୱ ଦିଅନ୍ତୁ କିନ୍ତୁ ନକାରାତ୍ମକ ବାର୍ତ୍ତା ଉପରେ ଗୁରୁତ୍ୱ କିମ୍ବା ଧ୍ୟାନ ଦିଅନ୍ତୁ ନାହିଁ। ସବୁଠାରୁ ଗୁରୁତ୍ୱପୂର୍ଣ୍ଣ ହେଉଛି ଭଲ କରନ୍ତୁ। ସତ୍ୟ ଏବଂ ଏକତା ବିସ୍ତାର କରିବାକୁ ଆପଣଙ୍କର ସୋସିଆଲ ମିଡିଆର ବ୍ୟବହାର କରନ୍ତୁ। ଏହା ଆମକୁ କୋଭିଡ-19 ର ବିସ୍ତାରକୁ ରୋକିବାରେ ସାହାଯ୍ୟ ହେବ।